ତ ହ୍ୟାଲୋ ଭାଇମାନେ, ଆର୍ ଗୁଟେ ଭିଡିଓ ତମକେ ସ୍ୱାଗତ କରଲିନି। ତ ଆଜି ଦେଖାଇବି ବରଗୁର MSS କମ୍ପାନୀର କାମ ଧାମ। ତ ଦେଖବାସ୍, ଇମାନେ ରାନ୍ଧି ଅଛେ। ତ ଡ୍ୟୁଟି ନାଇଁ ଗଲା ତ କାଏ କାଏ ସାଙ୍ଗ ରାନ୍ଧିଛେ। ତ ଆଜି ଦେଖାଇବି କାଏ କାଏ କାମ ମାନେ କେନ୍ତା କରବାଟା MSS କମ୍ପାନୀ। ତ ଆମର୍ ରୁମ୍ ହେଲା ଇଟା, ବାଡ଼ା ରୁମ୍ ନି ଆଛୁ। ଆମର୍ ରୁମ୍ ନି ବଢ଼ଛି ଯାଏ I ଲଗାଛେ। ତ ଦେଖାଇବି ଆମର୍ ରୁମ୍, ଆମର୍ କମ୍ପାନୀ ସବୁ। ତ ଚାଲୋ, ତ ଦେଖିପାରୁଥିବ, ଇଟା ହେଲା ଆମର୍ ବାଡ଼ା ରୁମ୍ ଲଗା। ଇ ଲଗେ ହୋଟେଲ ଦୁକାନ ଆଛେ। ତ ଦେଖିପାରୁଥିବ, ଦୁଇ ତାଲାରେ ହେଲା ଅଛି ଆମର୍ ବିଲ୍ଡିଂ। ତ ପହଞ୍ଚି ଗଲି, ଦେଖବାସ୍, ଇଟା ଡେଲିଭରି ନେବା ଗାଡ଼ି, MSS ଗାଡ଼ି। ତ ଡେଲିଭରି ନେବା ଅଛି, ଭାଇ ମନ ଲୋଡିଂ କରବା। ଦେଖବା କେନ୍ତା କରିକିରି ଲୋଡିଂ ଚାଲଲା ଚାଲେ। ଦେଖିପାରୁଥିବେ ବାସ୍, ମୁଁ ଯିବା ଲୋଡ କରଲା। ତ ଭାଇ ମନ ଲୋଡ କରବା କାଛେ ଲାଗି ପଡ଼ଲା। ତ ଦୁଇଟା ମାନେ ନୁଚେବା, ଦେଖବାସ୍, ଆମର ଦୟମନ ବାବୁ ଲୋଡ କରସି ଅଛି। ତ ଇ ଦୁଇଟା ଭାଇର ନାମ ମାନେ ହେଲା ଗୋଟେ ରୁଦ୍ରା, ଗୋଟେ ଗାଡ଼ି ଦୁର୍ଜନ, ଆମର ବଇବା ମାନେ ହେଲା ଦୟମନ। ଦେଖିପାରୁଥିବେ ବାସ୍, ବଇସି ଅଛି। ଏଟା ହେଲା ବେଣ୍ଡଲ ବାସ୍, ତାମନ୍ ସାର୍ଟ ପ୍ୟାଣ୍ଟ ରେସି ବଡିଗାର୍ଡ। ଏଟା ବଡିଗାର୍ଡ, ଏମାନେ ଯେତ୍କି ଓଜନଟା ଖୁନ୍ ବୋଇ ଦେସି ମାନେ। ତ ଦେଖିପାରୁଥିବେ ବାସ୍। ତ ଚାଲ ଆରି ଉପରେ ଦେଖାଇବି। ତ ଚେକ୍ ବି ଦେଖିପାରୁଥିବେ, ଏଟା ସିଢ଼ି ହେ। ତ ଦେଖିପାରୁଥିବେ ବାସ୍, ଏନ୍ତି କିଛି ଅଛି, କେତେ ଡିଜାଇନ ବନା ହେଲା ଅଛି। ଦେଖିପାରୁଥିବେ ବାସ୍, ଏ ବାଟେ ପଲା ରଖଲା, ଦାନ ନିକରଲା ବେ, ଆମର ବଟେ ନେତା ବାକି ବଟେ ହେଲା ବେ। ତ ଦେଖିପାରୁଥିବେ, ଭିତରେ ପୁଣି ଏନ୍ତି କିଛି ଡିଜାଇନ ଅଛି, ଦେଖିପାରୁଥିବେ ବାସ୍। ତ ଗୋଟେ ମାନେ ତ ଶୋଇକରି ନା ଉଠଲା ଅଛି। ଏଟା ହେଲା ରୋଷେଇ ରୁମ୍, ରୋଷେଇ ରୁମ୍ ତାରୁ ଏଟା ଶୋଇବା ରୁମ୍। ପାର୍ଥରେ ବାସ୍, ଏନ୍ତି କିଛି ଡିଜାଇନ ଅଛି। ଆରି ଗୋଟେ ରୁମ୍ ଦେଖାଇବି, ଏଟା ଗୋଟେ ହେଲା ରୁମ୍। ତ ଆରି ବାହାରେ ଯାଇକି ଦେଖାଇବି, ଦେଖିପାରୁଥିବେ ବାସ୍, ନଡ଼ିଆ ଗଛ କେତେ ପୁରା ଡିଜାଇନ ଅଛି। ତ ଆରି ଗୋଟେ ରୁମ୍ ଯିବା, ଉପର ସେକେଣ୍ଡ ଫ୍ଲୋର ରୁମ୍ରେ ଯିବା, ଛାତ ଉପରେ ଆଇଲୁ, ଦେଖିପାରୁଥିବେ ବାସ୍ କେତେ ଡିଜାଇନ। ତ ଦେଖିପାରୁଥିବେ ରୋଡକେ ପୁଣି ଦେଖବା ଆସବେ କେନ୍ତା, ତଲେ ଉପରେ ରୋଡ ଅଛି। ତ ଦେଖିକରି ଆମକେ ପୁଣି ଭୋକୁଆ ଲାଗିଗଲା, ଏନ୍ତି ସୁନ୍ଦର ସୁନ୍ଦର ରୋଡ ମାନେ ଅଛି। ଦେଖିପାରୁଥିବେ ସାରି ସବୁ ବଟେ ନଡ଼ିଆ ଗଛ ଏନ୍ତି କିଛି ଏକା ଅଛି। ତ ଦେଖିପାରବେ, ଉପର ରୁମ୍ ନି ପୁଣି ଦେଖାଇଦେବି, ଇଟା ପୁଣି ଗୋଟେ ରୋଷେଇ ରୁମ୍ ହେଲା। ଇଟା ଗୋଟେ ଦେଖିପାରୁଥିବେ, ସେନ୍ତି କିଛି ଡିଜାଇନ ବନା ହେଲା ଅଛି। ଲଗେ ଗ୍ୟାସ ଚୁଲା ମାନେ, ଇଟା ବର୍ତନ ଫର୍ତନ ମାଜବାଟା, ଏ ଲଗେ ପନିପରିବା ରଖା ହେଇସି। ତ ଉପରେ ଫେର୍ ରଖା ହେଇସି। ତ ଦେଖବାସ୍, ଦେଖିପାରୁଥିବେ ବାସ୍। ତ ଆରି ଆମର ଇଟା ଶୋଇବା ରୁମ୍ ଦେଖେଇଦେବି। ଇଟା ଶୋଇବା ରୁମ୍ ହେଲା। ପାରୁଥିବେ, ସେମିତି କିଛି ଡିଜାଇନ ବନା ହେଲା ଅଛି। ତ ଆର୍ ଫାଇନାଲି ଆରି ଅଛି ତ ଇଟା ଦେଖିପାରୁଥିବେ ବାସ୍, ଇଟା ପାଣି ଗାଧେଇବା ରୁମ୍। ଦେଖିପାରୁଥିବେ ବାସ୍, ଇ ବାଟକେ ମାନେ ଦେଖିପାରବା ରାସ୍ତା ହେ। ତ ଘର ଟିକେ ନେତା ନି ପଡ଼େ, ନେଲେ ବେଶୀ ଡିଜାଇନ ହେସି। ତ ଦେଖିପାରୁଥିବେ ବାସ୍, ସେମିତି କିଛି ଅଛି। ତ ଭିଡିଓ ଯଦି ଭଲ୍ ଲାଗଲା ବୋଲେ ଲାଇକ୍, ସେୟାର, କମେଣ୍ଟ କରା। ଆଗକେ ମୁଇଁ ସେମିତି ଭିଡିଓ ମାନେ ଆନବି ତୁମର ଲାଗି। ଜୟ ନମସ୍କାର।